ሰላመትና ትከበቶ ትረይ መቅሩብ እንደገኩም በርናምጅና ተታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አክባር እቀድም እግልኩም። እሰልፌ ለዐባይ አርእሱም። ዮም ዲባ ለገብአ ምርመራ 17 ነፈር እብ ኮሮና ቫይረስ ክምሰል ሐመው ተአከደ። እት አቅሊም ዐንሰበ እት መትነፍዖት ድድ ባልዒን መሓደረት ትተየብ ህሌት። ስካን እዳረት ደዋይሕ ዔሸንኪት ዕጨይ እግል ለአግምሎ ለወድው ጅህድ ልትዓወት። ብሪጣንያ ፍድኢት ድድ ኮሮና ቫይረስ እት ክድመት እግል ልውዓል ረስሚ ሰምሐት። ድወል መንጠቀት ሳሕል ዝያድ 7 ሚልዮን አንፋር ራድኢት ሻፍገት ተአትሐዝዮ። ሕኩመት ኒውዚላንድ እት ሰነት 2025 ምን ክስሐ ካርቦን ሕር እግል ትግባእ ቀረረት። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። እት አስመረ ዲባ ልትረከብ መርከዝ ክልኩል ዮም 3 ዲሰምበር እባ ለገብአ ናይ ማዕመል መርመራ 17 ነፈር እብ ኮሮና ቫይረስ ክምሰል ሐመው ተአከደ። እሎም እት ሐልፋ ሳምኖታት እብ ቻርተር ጥያራት ለአቅበለው መዋጥኒን 12 ምን ኢትዮጵያ፣ ክልኦት ምን ኢጣልያ፣ ክልኦት ምን ጀርመን ወኦርሄ ምን ሽዌደን እት ገብኦ፣ እት አስመረ ለልትረከብ መርከዝ ክልኩል ለዐለው ቶም። እብ አሳስ እሊ፣ እት ኤረትርያ እብ ዓመት እብ ኮሮና ቫይረስ ለትጸበጠው መዋጥኒን አስክ እላ ዮመተ 574 ባጽሕ ሀላ። 488 ምን እሎም እባ ገአት እግሎም መርዓየት ሕክምና እንዴ ሐየው ለትሳርሐው ገብኦ እት ሀለው፣ 96 ህዬ እት እስብዳልያት ልትዓለጆ ለህለው ቶም። እት አቅሊም ዐንሰባ በቃዐት ናይላ እት ዐዳጋታት ለቀርብ እተይ ሐርስ እግል አከዶት፣ እግል ሐረስቶት ወሰብ ዐማር ጀራዲን እት መትነፍዖት ድድ ባልዒን መሓደረት ትትሀየብ ህሌት። ለእት ሙዴርያት ከረን ወዔላ በርዕድ ትትሀየብ ለህሌት መሓደረት፣ እት መንገፎ ነብረ አዳም ወንዋይ፣ አትባዝሖት ዘርእ ወጂብ ወአድመኖት መትነፍዖት ድድ ባልዒን ክም ትረክዝ፣ እት ፈርዕ ውዛረት ሐርስ አቅሊም ዐንሰባ መስኡል ራቀቦት ቀዋኒን አሰይድ ዳንኤል መሓሪ ሸርሐ። እት ሙዴርያት ከረን ዔላ በርዕድ ወሐጋት ፍገሪት ንዋይ ለሰንዕ መአሰሳት ክምሰል ሀላ፣ እት ማዕመል በቃዐቱ ሐቆ ለተአከደት ህዬ እት ዐዳጋ ክምሰል ልውዕል አሰይድ ዳንኤል ሐበረ። ለራቀቦት እት እተይ ሐርስ ወፍገሪቱ ክምሰልቱ ለሸርሐ ነፈር ለመክተብ ሻብ ሲራክ ሳምሶን፣ ቀደም ወሐቆ ዘርእ እት መትነፍዖት ወሕፍዘት ድድ ባልዒን መታብዐት ክምሰል ገብእ ወደሐ። ፈም መጅተማዕ እት መትነፍዖት ድድ ባልዒን ሕዱድ ክምሰል ዐላ ለልትሀየብ ሀላ መሓደራት ተረት ክምሰል ለአገደ እንደ ሸርሐ ሄኒ፣ አግቡይ ለኢተላ መትነፍዖት እት አዳም ወንዋይ መደረት ክም ሰብብ ወናይ ደንጎባ ሕርያን እንደ ገአ እብ ምኤምረት እግል ልተለ ክምሰል ቡ ሐበረ። ለሰብ ምህነት ሐርስ ደንጎባ ደማን ለቡ እተይ ሐርስ እግል ለህሌ፣ እዳራት ጀማርክ ወብዕድ ለትከስሶም ጀህት ዶሮም እግል ለአዚዶ ትላከው። መክተብ ራቀቦት ወቀዋኒን አቅሊም ዐንሰባ እት ሐልፋ ስዕ ወርሕ ምን አቅሊም ጋሽ ባርካ እተ ለአተ ለትረከባ ጠማጥም እብ ድድ ባልዒን ሰበት ከስሐ ምስል ሰብ ሽርከት እብ መትዓዋን ምስዳር ክምሰል ገንሐቱ ለረከብና ሐብሬ ተአፍህም። እት ሙዴርየት ሃይኮታ ስካን እዳራት ደዋይሕ ዔሸንኪት ድዋራቶም እብ ዕጨይ እግል ለአግምሎ ለወድው ጅህድ ለተአትናይት ፍገሪት ትትረከብ ምኑ ክምሰል ህሌት ሸርሐ። ስካን ወበዐል መዝ ዕጨይ ወሐይዋናት ከደን እተ ሀበው ሐብሬ፣ ዕጨይ እግል እቅትሳድ ወድዋር አህምየቱ ዛይደት ክምሰልተ ወትርበት ምን መትሸርሻር እግል ትትከረዕ ሸዐብ ዕጨይ ይቡስ እግል ልትነፈዕ ቃድር ክምሰል ሀለ አፍሀመው ወለእግሉ ወዱ ማርዒት ክም ለአተላሉ አከደው። ወኪል በዐል መዝ ዕጨይ ወሐይዋናት ከደን እታ ምዴርየት አሰይድ ያሲን ዐሊ እብ ተረቱ፣ ሕፍዘት ዕጨይ ወሐይዋናት ከደን ጾር ሕኩመት ሌጣ ሰበት ኢኮን፣ ስካን እዳረት ደዋይሕ ዔሸንኪት ወብዕድ እዳራት ደዋይሕ ወራታት ሕፍዝ ዕጨይ እግል ለአተላሉ ትፋነ። መርከዝ ዓፍየት አቁርዳት እግል ስካን ወምን ብዕድ ድዋራት ለሙዴርየት ለመጸው ምን ቅሩብ ክዳማት ሕክምና ለህይብ ክምሰል ሀላ፣ መስኡል ለመርከዝ ነርስ ሳሙኤል ተክላይ ሐበረ። ለመርከዝ ዓፍየት እብ መቅደረት አዳም ወአላት ዲብ ልጠወር ምን መጽአ፣ ክዳማት ሕክምና እብ ነውዕየቱ ወበቃዓቱ ክም አትሓየሰዩ እንደ ሸርሐ፣ እብ መጆቡ ህዬ እት እስብዳልየት አቁርደት ለዐላ ጨቅጥ ክምሰል አርሀ ሸርሐ። አድመኖት መንገፎ እም ወጅና፣ ርቱብ መታብዐት ሕማማት፣ ክምሰልሁመ መታብዐት ሕማም ዕንታት ምን አግዳ ለልትሀየብ ክዳማት ክምሰልቱ ለሸርሐ ነርስ ሳሙኤል፣ ሰብ ምህነት ዓፍየት ድዋራት ረይም እት ልትሐርኮ ከደማት ወመሓደራት ክም ለህይቦ፣ ሸዐብ ህዬ እብ ዋጅብ እት ልትነፈዕ ደላ ነቅሰት እግል ለአትምም ተረቱ እግል ለአግደ አትፋቀደ። እብ ምዴርየት አቁርዳት ሰለስ መርከዝ ዓፍየት፣ ሐቴ ዕያደት ወሐቴ እስብዳልየት ሀላ። ውዛረት ዐመል ወረዓዮት እጅትማዕየት ዲብ ሙዴርየት ዐዲ ኳላ ወናቅፋ የታይም ምስኩናም ወደገልል እግላ ለረፍዓ ዝያድ 130 ዓኢለት እብ ንዋይ አድሐረት። እት ሙዴርየት ዐዲ ኳላ እብ እዳራት ለትሌለያ 14 ዓኢለት ክል ምነን ከዐውል 10,000 ናቅፋ አጣል ወአባግዕ ተህየበያ። እሊ ክእነ ዲብ እንቱ፣ መክተብ ሐርስ ዲባ ሙዴርየት እግል 1095 ዓኢለት ሐድ 22,000 ጨወጪት አፍያት እብ ዐውል ራትዕ ሀባ። ሕድ እባ ሸብህ ዲብ ሐምስ እዳራት ደዋይሕ ሙዴርየት ናቅፋ እግል 120 ዓኢለት ክል ምነን ከ25 ጨወጪት ክምሰል ተህየባ ወኪል ኤሪና ሐበራ። መክተብ ሐርስ ዲባ ሙዴርየት እግል ኤሪና ዲባ ለሀበየ ሐብሬ፣ በርናምጅ ወዝዖት ጨወጪት እት አጥፍሖት መንበረት ዓኢላት ፍገሪት ሰኔት ትትረከብ ምኑ ክምሰል ህሌትመ ሸርሐ። እት ሙዴርየት ናቅፋ ስካን እዳራት ደዋይሕ በቅላ ወማሬት እት ሐረከት መካይን መሻክል ጋብእ ለዐለ ከጥ መዋሰላት እት አስነዮት ወማይ ወትርበት እግል ልትሐፈዝ ከድሞ ክምሰል ሀለው ተአመረ። ህቶም እግል ኤሪና ተሀበዋ ሐብሬ ለእግሉ ለአሰምኑ ለሀለው ክጡጥ ከርስ ሕሊል ወግሬት ሰበት ከይድ፣ መደት ከረም እብ ትሉሉይ ሰበት ከርብ ክልኢተን ለእዳራት ደዋይሕ ምስል መዲነት ናቅፋ ክምል ኢትራከበ ወመጋድዐት እጅትማዕያ ወእቅትሳድ ክምሰል ልትከለቅመ ወደሐው። ለእግሉ ሰርጉ ለህለው ወራታት እግል ላልትረአ መጋድዐት እግል አርህዮት ክምሰልቱ ለሐበረው ሃይበት ረአይ፣ እት መደት ሐጫር እግል ልትመም እብ መሰባል ከድሞ ክምሰል ህለውመ ሸርሐው። መስኡል እዳረት ደዋይሕ ማሬት አሰይድ ሓምድ ሁመድ እት ሀበየ ሐብሬ፣ መጥመጦርለ አትሳናይለ ጽርግያት ወራታት ሕፍዘት ማይ ወትርበትመ ከድሞ ክምሰል ህለው እንደ ሸርሐ፣ እዳረት ሙዴርየት ናቅፋ ለወዴት እግሎም ሰዳይትመ ሐመደ። ሓይሳም መተቅብለትና ሐቆለ መትዓደይት አክባር ካርጅ። ሕኩመት ብሪጣንያ እብ መአሰሰት አፍረዮት አድውየት ፋይዘር ለትጠወረ ፍዲት ድድ ኮሮና ቫይረስ እት ክድመት እግል ልውዓል ረስሚ ሰምሐት። እብ አሳስ እሊ ለፍዲት እት ክድመት እግል ልውዓል ለሰምሐት አወላይት ደውለት ክም ገአት ወፍዲት እተ መጽእ ሳምን ክም ለአነብት እሙር ሀላ። ለፍዲት እበ ቫይረስ ዝያድ እግላ ለትደመዐው ጀህት ወአንፋር መአሰሳት ዓፍየት እብ አውለውየት ክምሰል ልትሀየብ ርኢስ ውዘራእ ቦሪስ ጆንሰን እት እሙር ሀላ። እብ ሸሪከት ፋይዘር ለትጠወረት ፍዲት ድድ ኮሮና ቫይረስ እግል አውርሐት ብሑሳት ወወራታት ቴክኒክ ብቁዕ እት እንቱ ክምሰል ትረከባመ ልትሸረሕ። ፍዲት ድድ ኮሮና ቫይረስ እግል ልትሀየብ ሐቆ ለአንበተ፣ እብ ሰበብ ለገሽለት እት አዳም ወመሕበራዊ እቅትሳድ ለጀረ መሻክል ሐል እግል ልትረከብ እግሉ ክምሰል ቀድር ወግም ሀላ። እት ድወል መንጠቀት ሳሕል ክሉቅ ለሀለ መሻክል ኢመስኩበት፣ ዝያድ 7 ሚልዮን አንፋር ራድኢት ሻፍገት ክምሰል ለአትሐዝዮም መነዝመት ምጅልስ ቅራን አትአመረት። ለበዝሐው ምነ አረይ ገአው መዋጥኒን ማሊ፣ ኒጀር ወቡርኪና ፋሶ ክምሰልቶም፣ እት ቡርኪና ፋሶ ሌጣ ዝያድ 2 ሚልዮን አጀኒት ብቆት አልሀጅ ተንጦጥል እቶም ክምሰል ህሌት ለመነዘመት እተ አፍገረቱ ተቅሪር ሐበረት። መሻክል ኢመስኩበት ናይላ መንጠቀት እብ ፍንቱይ ምነ ሐልፋ ክልኤ ሰነት ዝያድ ክምሰል ደቀበ ገሌ ተየልል ምን ቅሩብ ለደሉ ጀሀት ለሐብሮ። መስኩበት እግል አድመኖት እተ መንጠቀት ለሀላ ዴሽ ሕፍዝ ሰላም መነዘመት ምጅልስ ቅራን ለሰዳ ጅህድ አስክላ ለትሰመ ፍገሪት ክምሰል ኢትረከበት ምኑ ልትሐበር። እተ መንጠቀት ለገብእ ናይ ካርጅ መትአታታይ ዐስከርየት እግል ልትረአ መሻክል ዝያድ ክምሰል ልትኬለም ዋዲሁ ክምሰል ሀላ መሐሊሊን ሲያሰት ሸርሖ። ሕኩመት ኒውዚላንድ መደጋግ ብቆት ጀው እንደ አወጀት፣ እት ሰነት 2025 ምን ክስሐ ካርቦን ሑር እግል ውድየት ክምሰል ቀረረት እት ዮም 2 ዲሰምበር አትአመረት። እትሊ ሀደፍ እሊ እግል ልትበጻሕ እብ ካህረበት ለልትሐረክ መካይን እግል ልምጻእ ወእብ ፈሐም ለሸቂ መአሰሳት እት በዲል ጣቀት እግል ልትቀየር 141 ሚልዮን ዶላር ሜዛንየት ክምሰል ተአፈግር ሕኩመት ኒውዚላንድ ሻርሐት ህሌት። ምን ሐርስ እሊ ኒውዚላንድ፣ ያባን፣ ከነዳ፣ ፈረንሳ ወብሪጣንያ ምስላ ልትረከብ አተን 32 ደውለት ሑብርት ህሌት። እብ ተውሳክ እግል አርበዕ ሰነት ኒውዚላንድ እግል ትምራሕ እተ ሐልፈ ወርሕ ኦክቶበር እብ ድግማን ለትሐሬት ርኢሰት ውዘራእ ጄሲካ አርዴን፣ እት ሰነት 2017 ሰልጠት እተ መጸት እቱ ወክድ፣ ዐዳ እት ሰነት 2050 እት መጃል ሐርስ ሌጣ ምን ኢገብእ እት ብዕድ ምን ካርቦን ሑር እግል ትግባእ ክምሰል ትከድም ቀራር ክምሰል ሓለፈት፣ ወለገብአ ወራታት ታየኖት እት መጃላት ብትሮል ወጋዝ ክምሰል መንዓት ልትፈቀድ። ምናታ መትጻግገት ሕቁቅ ድዋር ኒውዚላንድ፣ ሕኩመት እግላ ስታት ፈዓል እግል ቲደ ለአፍገረቱ ዶር አስክላ ፍገሪት ክምሰል ኢትረከበ ምኑ ሸኩ ሀለው። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።